ܐܘ ܟܠ ܡܢܝ ܛܒܘܥܘܬܐ ܒܝܢ ܕܘ ܥܡܐ ܒܘܝܢܬܢܬ ܐܢ ܘܚܕ ܟܬܒ ܠܗ ܟܬܒܢܝ، ܒܣ ܠܐ ܡܛܠܢ ܟܬܒܐ ܫܪܫܘܢܐ، ܒܣ ܬܪܘ ܓܘܪܫܝ copy ܐܥܠܗ ܐܘ ܫܟܠܡܐ ܕܗ ܘܡܣܠܡܝ ܠܗ، ܠܐ ܝܕܥܬܘܢ، ܩܘܕܪܝ ܣܝܡܝ ܒܘܚܘܢ ܥܠܝܗ. ܒܫܘܪܐ، ܐܝܢܐ ܩܕ ܟܚܙܢܐ ܟܬܒ̈ܐ ܗܘܟܐ، ܦܠܢ ܕܘܟܬܐ، ܦܠܢ ܕܘܟܬܐ، ܘܕܟܕܢܐ ܒܛܘܪ ܥܒܕܝܢ ܟܬܝܒܝ، ܐܘ ܒܕܘܟܬܐ ܐܚܪܢܐ، ܟܡܢ ܟܬܒܢܝ ܓܢܝܒܐ ܝܢܐ، ܝܥܢܝ ܓܠܘܙܡ ܕܡܝܢܐ ܬܝܚܘܣܬܐ. ܝܥܢܝ ܠܐ ܟܙܐ ܐܝܢܐ. ܐܢܐ ܙܟܘ، ܡܬܠܐ غلبة ܟܬܒ̈ܐ ܡܝ ܛܘܪ ܥܒܕܝܢ. ܐܙܐ ܠܝ ܕܝܪܐ ܙܥܦܪܢ، ܐܒܕ ܥܘܒܐ ܠܐ ܒܝܬ ܐܪ̈ܟܐ ܬܡܐ، ܐ ܕܝܪ̈ܝܐ ܠܐ ܡܥܒܪܐ ܠܐ ܒܝܬ ܐܪ̈ܟܐ ܪܒܐ ܕܝ ܕܝܪܐ، ܟܟܬܒ ܐܥܠܝܗ، ܐ ܕܝܪ̈ܝܐ ܕܝ ܕܝܪܐ ܙܥܦܪܢ ܠܐ 2 ܐܠܝܦ̈ܐ ܠܐ ܟܕܝ، ܡܬܠܐ ܩܘܡܝ ܟܡܐ ܟܬܒ̈ܐ. ܠܐ ܬܘܚܙܝ. ܒܣ ܗܢܐ ܡܬܠܐ، ܐ ܟܬܒ̈ܐ ܫܪܫܘܢܝܐ ܕܘ ܒܬܪ ܥܒܪܝܐ. ܘܟܕܢܐ ܣܬܐ، ܐܝܢܐ ܟܬܒ̈ܐ ܝܢܐ ܣܬܐ، ܟܠܢ ܥܕܐ ܒܐ ܒܝܬ ܐܪ̈ܟܐ ܕܒܪܠܝܢ، ܚܕ ܡܢܗ ܒܠܟܝ ܐܘ ܫܪܫܐ، ܐܘ ܣܪܘܙܐ ܕܡܝܢܐ ܚܕ ܡܢܗ، ܡܚܬܒܢܘܬ ܙܒܢܐ، ܚܕ ܡܢܗ ܕܟܬܝܒ، ܝܥܢܝ ܒܚܣܢܐ ܕܟܝܦܐ ܗܘܐ ܐܘ ܟܬܒܢܐ. ܘܗܢܝ ܟܠܗ ܡܬܠܐ ܬܡܐ، ܘܗܢܝ ܡܬܝܩܢ ܕܫܩܠ ܫܩܝܠܐ، ܘܒܬܪܟܐ ܐܘ ܒܪܢܫܐ ܠܝܬܠܗ حق ܕܡܘܝܕ ܟܬܒ̈ܐ ܡܐ ܥܕܬܘܬܐ، ܡܐ ܕܝܪܘܬܐ، ܕܣܘܪܝܝܐ ܘܕܒܠܗ ܫܟܠܐ، ܬܪܬܝ، ܓܘܠܐ، ܟܡܐ ܟܝܠܘ ܦܛܛܐ. ܘܫܟܠܢܐ ܡܥܠܡ ܠܗ ܐ ܟܬܒ̈ܐ، ܠܐ ܗܝܐ ܒܠܚܘܕ ܐܚܪܢܐ ܣܬܐ. ܐܢܐ ܩܠܐ ܗܢܐ، ܝܥܢܝ ܗܘܝ فوضى ܪܒܐ. ܗܢܐ، ܐܘ ܘܙܝܪܐ ܒܪܝܐ ܕܬܘܪܟܝܐ ܕܐܘܕ ܐܘܓܠܘ، ܐܙܐ ܠܝ ܕܝܪܐ ܙܥܦܪܢ، ܡܪܘܐ ܠܗ ܢܩܠܐ ܡܪ ܕܪܚܡܘܬܐ، ܛܠܒܝܢܐ ܐ ܟܬܒ̈ܬܟܘ ܕܣܘܪܝܝܐ ܡܐ ܒܝܬ ܐܪ̈ܟܐ ܒܐܘܪܘܦܐ. ܝܥܢܝ ܐܘ ܡܝܕܢܐ ܬܘܝܐ غلبة ܛܘ، ܬܘܝܐ إمكان ܗܘܟܐ. ܘܐܝ غلبايܐ ܕܟܬܒ̈ܐ ܕܣܘܪܝܝܐ ܒܘατܝܟܢ، ܒܦܪܝܣ، ܒܠܘܢܕܘܢ ܘܒܪܠܝܢ. ܘܗܢܐ ܐܣܡܥܢܝ ܘܡܪܘܢܝܐ ܡܕܘܐ ܠܗ ܐ ܟܬܒ̈ܐ ܕܝ ܕܝܪܐ ܕܣܘܪܝܝܐ ܒܘ ܡܕܪܘ ܕܣܩܝܛܝ، 1700 ܡܕܘܢܐ ܗܘܟܐ ܡܬܠܐ ܟܠܗ. ܝܥܢܝ ܛܪܐ ܠܗ ܟܡܐ ܚܦܘܬܐ ܒܚܪܝܬܬܐ ܦܝܫܝ، ܘܟܝ ܕܝ ܐܚܪܢܐ ܟܠܗ ܡܬܢܐ ܬܡܐ. ܗܢܝ ܐ ܥܬܝܩܐ ܕܟܠܗ ܝܢܐ. ܘܡܕ ܒܘατܝܟܢ. ܗܢܝ ܟܠܗ ܒܘατܝܟܢ، ܝܐ. ܥܬܝܩܐ، ܥܬܝܩܐ، ܡܘ ܕܪܐ، ܡܘ ܕܪܐ ܕ5، ܕ6، ܐܘ ܟܬܒܐ ܥܬܝܩܐ ܕܒܪܝܬܐ ܕܟܝܬܐ ܣܝܩܘܡܐ ܐܥܠܗ، ܒܫܢܬܐ 411. ܟܘܝܐ ܒܠܘܢܕܘܢ، ܐܢܐ ܚܙܐ ܠܝ، ܛܠܒ ܠܝ ܠܪܘܚܝ، ܝܥܢܝ ܕܚܘܝܪܢܐ ܐܝܒܗ، ܒܡܥܕܪܢܘܬܐ ܣܒܣܛܝܢ ܒܪܘܟ ܕܟܬܒ ܠܗ ܠܝ، ܝܥܢܝ وصية، ܡܚܘܝܢܐ ܠܢܝ ܕܒܝܬ ܐܪ̈ܟܐ، ܡܬܠܐ ܠܝ ܘܦܝܫܢܐ ܒܠܟܝ 3 4 ܫܘܥ̈ܐ ܐܥܠܗ، ܟܬܒܐ غلبة ܥܬܝܩܐ 411. ܝܥܢܝ ܚܫܒܘ، ܝܥܢܝ ܕܘ ܙܒܢܐ ܐܪܝܟܐ. ܗܢܐ ܟܬܒܐ ܥܬܝܩܐ ܕܟܝܬܐ ܣܝܩܘܡܐ ܐܥܠܗ، ܒܣ ܟܝܬܐ ܟܬܒ̈ܐ ܐܚܪ̈ܢܐ ܕܗܘܢ ܥܬܝܩܬܪ ܝܠܗ ܕܠܝܬܐ ܣܝܩܘܡܐ. ܪܒܢܐ ܣܥܕ ܫܘܐܠܐ، ܒܣ ܡܕܢܐ ܫܘܐܠܐ ܚܪܘܝܐ ܡܫܘܚܬܐ ܡܬܘ ܠܐ. ܒܠܟܝ ܐܢܐ ܣܡܢܐ ܠܗ ܫܘܐܠܐ ܚܪܘܝܐ. ܢܦܠ ܬܚܬ ܐܝܕܘܟ ܡܕܐ ܟܬܒܬܐ ܒܩܢܝܐ ܕܒܪ ܨܠܝܒܝ، ܗܘ ܟܬܒܐ ܠܗ؟ ܫܘܐܠܐ غلبة ܛܘܝܐ. ܝܥܢܝ ܐܢܐ ܥܒܕ ܠܝ ܥܠ ܒܪ ܥܒܪܝܐ غلبة. ܘܬܓܝܐ، ܠܐ ܚܙܐ ܠܝ ܬܡ ܡܕܐ ܒܩܢܝܐ ܕܒܪ ܥܒܪܝܐ. ܡܫܐܠܢܐ ܫܘܐܠܐ ܐܢܐ ܚܙܐ ܠܘܟ ܐܬ ܡܕܐ ܒܩܢܝܐ ܕܒܪ ܨܠܝܒܝ؟ ܚܙܐ ܠܝ ܡܕܘܢܐ. بواسطة ܕܚܕ ܡܟܬܒܐ ܕܡܕܠܗ ܠܝܫܬ ܣܬܘ ܕܘܟܬܘܪ ܘܝܕܝ، ܝܥܢܝ ܟܬܒ ܠܝ ܐܘ ܟܬܒܢܐ ܥܠ ܐܫܬܐ ܢܘܣܟ̈ܐ. ܐ ܚܡܫܐ ܢܘܣܟ̈ܐ غلبة ܥܬܝܩ̈ܐ ܘܝܢܐ ܒܬܪ ܚܕܘܕܐ، ܐܘ ܢܘܣܟܐ ܕܡܘܨܠ، ܘܐܘ ܢܘܣܟܐ ܕܒܪܠܝܢ، ܐܘ ܢܘܣܟܐ ܕܝ ܕܝܪܐ ܕܡܪܕܐ، ܕܝ ܗܘܣܐ ܕܝ ܕܝܪܐ ܙܥܦܪܢ، ܘܢܘܣܟܐ ܐܚܪܢܐ. ܐܢܐ ܩܠܐ، ܐܘ ܢܘܣܟܐ ܕܠܘܢܕܘܢ ܟܟܬܒ ܬܡܐ، ܘܟܬܒܐ، ܟܐ ܡܪܚܙܐ ܠܝ ܥܠ ܦܠܢ ܟܬܒܐ، ܐܝ ܟܬܒܬܐ ܕܘ ܒܪ ܨܠܝܒܝ. ܝܥܢܝ ܕܟܬܒ ܠܗ ܒܐܝܕܗ ܬܡܐ. ܝܥܢܝ ܐܢܐ ܡܝܢܐ ܦܠܛܢܐ ܒܬܪ ܐܘ ܡܝܕܢܐ، ܐܘ ܟܬܒܐ ܕܟܬܒ ܠܗ، ܐܘ ܟܬܒܐ ܕܝ ܐܘ ܩܐ ܥܬܝܩܐ 1233 ܡܘܒܪܟ، ܟܟܬܒ ܬܡܐ ܟܐ ܡܪ ܥܝܢܝ غلبة ܟܐܒܝ ܒܟܬܒܬܐ ܢܥܡܬܐ. ܘܟܘܬܒܐ ܢܐ ܒܠܠܝܐ، ܠܐ ܦܐܫ ܢܘܗܪܐ ܒܥܝܢܝ. ܐܝ ܟܬܒܬܐ ܢܐ ܥܡ ܬܬܐ ܕܐܘ ܒܪ ܨܠܝܒܝ ܗܘܐ. ܟܬܒܠܗ ܥܠ ܐܘ ܟܬܒܝܕܐ ܒܕܝܪܐ ܕܙܥܦܪܢ. ܐܘ ܟܬܒܢܐ ܟܠܐ ܐܘܥܕܐ ܒܒܝܬ ܦܛܪܝܪܟܘܬܐ ܒܘܫܡ، ܡܛܝܠܝ ܬܪܬܝ ܕܬ̈ܐ ܡܢܗ ܥܠ ܐܝ ܒܥܘܬܝܕܝ، ܘܒܥܘܢܐ ܐܠܗ ܕܚܘܙܢܐ، ܘܡܚܘܢܢ ܟܘ ܗܪܟܐ ܐܬ ܬܪܬܝ ܟܬܒܝܬ̈ܐ. ܚܘܙܢܐ ܕܗܘܐ ܠܝ ܓܕܐ ܛܒܐ، ܚܘܙܢܐ ܠܗ ܐܝܟܐ ܡܪܚܬ ܠܝ، ܒܪ ܨܠܝܒܝ. ܚܘܙܝܢܐ، ܚܘܙܝܢܐ. ܫܩܘܢܐ غلبة ܕܘܕܘܢܐ ܡܩܡ ܓܡܥܝܪ ܘܝܢܐ ܠܗ، ܒܣ، ܓܡ ܐܚܢܢ ܐܘ ܙܒܢܝܕܢ ܝܪܝܟܘܝܐ. ܢܩܕ ܡܢܟ ܟܠܗ ܒܣ ܢܣܐ ܝܪܝܟܘܝܐ. ܓܡܘ ܠܝܬܘ، ܓܡܘ ܠܝܬܘ، ܐܚܨܘ، ܝܥܢܝ، ܡܘܦܩܢܘ ܠܗ. ܡܘܦܩ. ܕܪܘܟܘ، ܐܘܟܝ. ܐܝܟܘܝܘ، ܐܝܟܘܝܘ. ܐܟ، ܐܝܕܝ ܟܠܝ ܣܝܡܢܐ ܗܘܟܐ. ܡܪܚܬܢܐ ܗܪܟܐ ܠܡܬܝܩܢܐ. ܠܬܝܐ ܗܪܟܐ. ܗܪܟܐ ܟܬܘ. ܐܟ، ܣܝܘܢܢ. ܚܙܝܢܐ ܕܟܬܘܪ ܗܪܝܬܘ يمكن ܗܘܐ ܗܪܟܐ. ܚܙܝܢܐ. ܒܪ ܨܠܝܒܝ. ܝܐ، ܝܐ. ܟܬܝܘ ܒܩܢܝܘ ܕܒܪ ܨܠܝܒܝ ܕܟܡܬ ܥܠܗ ܟܝ ܒܗ colophon؟ ܠܐ، ܟܘܬܒ ܬܡܘ، ܟܘܬܒ ܬܡܘ، ܕܟܬܒܠܗ ܕܝܘܢܝܣܝܘܣ، ܐܟܣܢܝܐ ܕܝܘܢܝܣܝܘܣ ܒܪ ܨܠܝܒܝ ܟܬܒܬܐ ܕܝܕܗ. ܝܥܢܝ، ܕܝ ܚܪܬܐ ܟܘܬܒ ܕܟܬܒܠܗ ܗܝܐ. ܝܥܢܝ، ܥܬܝܩܬܐ ܫܩܠܐ ܠܗ، ܐܝܟܐ ܚܘܪ ܥܠ ܟܬܝܘ، ܘܚܙܝܘܐ ܠܝ ܐܕܝܘܡ ܒܕܘܟܬܐ. ܐܝ، ܗܡ ܠܝܬ، ܝܐ، ܗܡ ܠܝܬ. ܐܝ، ܚܙܐ ܠܝ ܒܕܘܟܬܐ، ܐܝܟܐ ܕܘܟܬܐ ܡܪܚܬ ܠܝ. ܐܪܒܥܝ ܠܙܡ ܗܘܐ ܗܪܟܐ. ܚܙܝܢܐ ܗܪܟܐ ܢܩܠܐ ܚܪܝܬܐ. ܒܪ ܨܠܝܒܝ، Aktualisierung des Buches, Druck, Confessio Edition, Handschrift. ܐܝ ܕܪܒܐ؟ Druckfotos، ܚܙܝܢܐ ܗܪܟܐ. ܘܟܬܘ. ܡܫܓܠ، ܡܨܬܢܘ. ولا ܕܟܘ مقطع. ܐܝ. ܗܐ، ܟܬܝܒܢ ܟܠ ܐܚܪܢܐ ܐܠܗ. ܟܠ ܐܚܪܢܐ. ܟܥܒܕ ܡܪܘܐ ܡܕܐ ܘܡܪܠܗ ܬܪܝ ܚܒܪ̈ܐ ܩܘܠܗ. ܩܘܠܗ، ܩܘܠܗ ܟܘ مقطع ܒܩܪܝܢܐ ܩܝܘ. ܕܡܣܩܘܣ. ܐܘܟܝ. ܟܝܬܘ ܒܘ smartphone ܐܝܕܝ. ܒܘ smartphone ܟܝܬܘ. ܡܚܘܝܢ ܠܟܘ ܗܪܟܐ، ܟܡܢܘ ܒܘ smartphone. ܡܚܘܝ ܒܘ smartphone ܒܝܣܬܘ ܣܢܐ ܚܕܘܕܐ ܓܡܘ ܠܝܬ. ܒܘ smartphone، ܚܝܒ ܬܪܚܐ ܟܘ ܚܘܙܐ. ܚܙܐ ܠܝ. ܓܕ ܡܘܪܘܢܘ ܠܗ، ܘܓܕ ܡܚܘܝܢܘ. ܚܙܝܢܐ. ܡܚܝܬ ܥܠܝ كاميرا، ܟܠ كاميرا ܒܘ computer، ܗܘܟܐ. ܐܘܕܐ ܐܝ، ܬܪܝ ܗܘܟܐ، ܡܚܝ، ܡܒܪܝܡ تليفون، ܡܒܪܝܡ ܠܝ كاميرا ܠܦܝܠܝܢܐ. ܕܝ ܡܘܪܘܢܘ ܠܗ. ܝܐ، ܝܐ ܗܘܟܐ. ܟܡܐ ܗܘܐ ܫܡܢܬܐ، ܒܣ، ܟܣܡܢܘ ܗܘܟܐ، ܟܣܡܢܘ ܟܡܫܕܪܢܘ ܠܘ email ܐܝܕܝ، ܘܡܘ email ܟܡܚܝܢܢܟܘ. ܗܘܟܐ ܟܐܡܪܘ ܟܘܝܐ ܦܫܝܩܬܪ. ܗܝ، ܒܘ email. Okay. ܐܚܢܢ ܬܚܬ ܕܘ ܙܒܢܐ، ܣܝܡܬ ܠܡܕܢܐ ܡܠܦܢܐ ܓܒܪܝܐܝܠ ܪܒܐ، ܟܝܒܢ ܐܚܢܢ ܕܒܝܢܐ ܚܘܬ ܡܘܕܥܢܘܬܐ ܡܢ ܒܝܬ ܡܪܕܘܬܐ ܣܘܪܝܝܬܐ ܘܦܝܬ ܐܪܡܝܬܐ، ܡܕܠܢ ܐܘܟܐ ܦܣܩܘܢܝ ܨܚܬܐ ܣܝܡܝܢܐ ܐܝܟ ܒܘ ܕܡܝܐ ܕܘ ܬܘܪܓܡܢܐ، ܐܘ ܡܩܡ ܬܪܝ ܬܠܬܐ ܚܘܫܐ ܒܬ ܣܡܠܢ ܣܝܢܐ ܥܡ ܐܘܡܘܪܐ ܘܟܘܗܢܐ ܡܝܩܪܐ ܕܐܘܣܬܪܠܝܐ، ܦܛܪܘܣ، ܣܡܠܢ ܥܡ ܗܢܘ، ܐܝܙ ܒܬ ܕܐ ܬܪܬܝ، ܒܣ ܐܕܘ ܟܡܐܟܕܝܢܐ ܐܢܘ ܣܝܡܝܢܐ ܐ ܬܘܪܓܡܝܕܢ ܐܘ ܐ ܫܗܪܐ ܕܣܘܗܘܐ ܒܥܬܝܕܘܬܐ، ܣܝܡܝܢܐ ܒܘ ܣܘܡ، ܘܣܝܡܝܢܐ ܠܣܘܡ ܬܪܘ ܒܕܐ ܙܘܙ̈ܐ، ܘܚܘܙܝܢܐ ܐܢܘ ܗܢܘ ܟܡܐ ܗܘܐ technique ܕܝܕܗ ܫܡܢܬܐ ܫܛܪܡܐ ܘܡܢܝ ܐܚܪ̈ܢܐ. Google Meet ܘTeams ܘSkype، ܟܬܠܗ ܢܣܝܘܢܐ ܒܟܠܗ ܒܫܪܪܐ، ܒܣ ܟܠ ܚܕ ܡܢܗ ܟܬܠܗ ܩܛܪܐ ܒܘ ܫܟܠܝܕܗ. ܘܠܐ ܟܠ ܚܕ ܣܝܢܐ ܟܐ ܩܕܪ ܥܒܪܐ، ܒܣ ܚܙܝܕܢ ܣܘܡ ܫܡܢܬܐ ܦܫܝܛܐ ܘܠܝܟܐ ܕܟܙܘ ܟܡܝ ܣܘܡ ܐܚܢܢ ܩܕܪܢܐ ܡܣܬܥܡܠܝܢܐ ܠܗ. ܦܐ ܣܝܡܝܢܐ ܬܘܪܓܡܝܕܢ ܒܥܬܝܕܘܬܐ ܒܘ ܣܘܡ، ܘܦܪܣܝܢܐ ܐܝ ܡܘܕܥܢܘܬܐ ܐܝܟ ܥܘܕܐ ܣܡܠܢ ܒܘ Facebook، ܘܕܘܬܐ ܐܘܦܘܢܐ ܣܡܝܬܐ ܬܡܐ ܐܘ mail ܒܝܬ ܡܪܕܘܬܐ، ܐܘ ܚܕ ܡܦܢܐ ܟܡܦܢܐ ܠܬܡܐ، ܘܐܚܢܢ ܟܬܠܢ ܣܒܪܐ ܒܥܬܝܕܘܬܐ ܕܣܝܡܝܢܐ ܐ ܬܘܪܓܡܢܝ ܘܐ ܫܗܪܐ ܕܣܝܡܝܢܐ digital، ܝܥܢܝ ܒܘ ܢܘܠܐ ܒܘ internet، ܕܗܘܢ ܡܣܓܠܐ ܘܕܡܦܪܣܝ ܒܘ Facebook ܘܒܘ YouTube. ܐܚܢܢ ܐܘ ܢܝܫܐ ܕܝܕܢ ܣܝܡܝܢܐ ܥܝܪܘܬܐ ܠܡܪܕܘܬܐ ܣܘܪܝܝܬܐ. ܐܢܐ ܒܢܝ̈ ܘܐܢܐ ܒܢܘܬܝܕܢ ܐܕܝܐ ܕܟܐ ܥܝܫܝ ܒܐܘܪܘܦܝ ܕܝܠܢܝܐ، ܕܫܡܥܝ ܘܕܚܙܢ ܐܢܘ ܐܝ ܡܪܕܘܬܐ ܣܘܪܝܝܬܐ ܠܝܬ ܝܘ ܡܪܕܘܬܐ ܡܚܝܠܬܐ، ܐܠܐ ܡܪܕܘܬܐ ܥܫܢܬܐ ܝܘ، ܡܪ̈ܓܢܝܬܐ ܕܟܬܢܐ ܡܣܟܪܐ، ܟܒܥܝܢܐ ܐܫܡܘ ܐܫܡܘ ܚܦܪܝܢܐ ܐܘ ܥܦܪܐ ܕܐܥܠܝܐ، ܘܐ ܡܪ̈ܓܢܝܬܢܝ ܡܚܘܝܢܢ ܠܐܢܐ ܒܢܝ̈ ܘܠܒܢܘܬܝܕܢ. ܩܢܐ ܕܗܘܐ ܥܝܪܘܬܐ ܓܒܝܗ ܘܕܠܐ ܛܥܢ ܗܢܐ ܡܢܝ ܐܘ ܫܫܬܐ ܡܢܝܘ، ܐܝ ܡܪܕܘܬܬܐ ܡܢܝܘ، ܘܠܫܢܬܐ ܡܢܝܘ. ܐܝ ܬܘܕܝܬܐ ܘܐܝ ܗܝܡܢܘܬܐ ܒܥܕܬܐ ܘܒܡܫܝܚܐ، ܐܢ ܩܐ ܟܦܝܫܐ ܥܠ ܥܕܬܐ، ܥܠ ܟܗܢܘܬܐ ܕܟܬܠܢ ܒܥܕܬܝܕܢ. ܐܝ ܟܗܢܘܬܐ ܒܠܘܙܡ ܗܝ ܣܬܢܐ ܡܝܕܐ، ܟܗܢܘܬܝܕܢ ܡܝܕܐ ܥܝܪܘܬܐ ܕܗܝܡܢܘܬܐ، ܘܡܦܫܩܝ ܐܢܐ ܒܗ̈ܐ ܥܒܪܝ ܠܟܬܒ̈ܐ ܕܐܢܐ ܒܗ̈ܐ ܘܕܩܪܢ ܐܦܬܐ ܕܚܙܢ ܐܢܐ ܒܗ̈ܐ ܒܥܕܬܐ ܡܘ ܟܬܘܒܐ، ܡܢ ܡܪܐ، ܘܐܝܕܪ ܒܡܬܪܓܡܐ ܐ ܫܘܐܠ̈ܐ ܟܬܘܝܢܐ ܕܬܘܕܝܬܐ ܕܘ ܙܒܢܐ، ܘحتى ܕܩܕܪܝܢܐ ܦܗܡܝܢܐ ܐܚܢܢ ܐܕܝܘܡܐ ܐܢܐ ܒܢܝ̈ ܘܒܢܘܬܝܕܢ ܡܘ ܟܡܦܗܡܝܢܢ، ܐܝܢܐ ܩܐ ܕܡܫܝܠܝ ܠܢ ܫܘܐܠ̈ܐ ܕܗܘܢ ܬܘܕܝܬܢܝ̈ܐ ܕܗܝܡܢܘܬܐ ܥܠ ܙܒܢܐ ܥܘܕܐ ܕܟܐ ܥܝܫܐ ܒܗ، ܐܚܢܢ ܐܝܕܪ ܒܘ ܡܦܢܝܢܐ ܐܥܠܝܐ. ܦܐ ܐܚܢܢ ܐܘܣ ܢܝܫܝܕܢ ܗܢܘ ܝܘ، ܘܐܢ ܐܠܗܐ ܡܝܣܡ ܬܪܓܘܡܐ ܒܘܫ ܕܡܝܘܬܢܐ ܘܒܬܘܢ ܡܛܟܣܐ ܛܘ ܬܪܡܐ ܘܚܕ ܛܠܒܢܐ ܣܓܝ ܫܦܩܘܢܐ ܡܫܘܡܥ ܕܟܐ ܚܕܪܝ ܥܡܝܢܐ، ܕܟܐ ܗܘܐ ܠܢ ܫܓܘܫܝܐ ܒܘ technique ܘܗܘܟܐ، ܒܣ ܐܢ ܐܠܗܐ ܛܒܐ ܡܬܝܚ ܐܡܕܘܢܢܝ ܣܝܢܐ ܓܢܘܟܣܐ ܒܝܢܬܝܢܐ. ܐܝܢ ܗܬܝ ܣܪܬܐ ܕܟܬܒ ܕܟܬܒ ܐܝܕܐ ܓܒܝܕܐ ܟܬܒܬܐ. ܗܬܐ ܝܘ ܐܝ ܟܬܒܬܝܕܐ ܗܪܟܐ ܟܐ ܚܙܝܠܗ، ܗܪܟܐ، ܐܢܕܢ ܐܝܬ ܦܘܕܐ، ܗܪܟܐ ܕܒܝܢܐ ܚܕܡܐ ܠܗܘܪܟܐ ܡܬܚܬ ܡܠܬܐ، ܬܢܢ ܕܩܒܠ ܢܘܦܐ، ܐܢܕܢ ܐܝܬ ܦܘܕܐ، ܒܚܘܒܐ ܢܬܪܣ، ܚܕ ܨܠܘܬܐ ܐܡܝܢܬܐ ܬܬܩܪܐ ܒܚܠܘܦ ܕܝܘܢܝܣܝܘܣ ܒܨܝܪܐ. ܗܩܠܐ ܠܐ ܒܠܚܘܕܐ ܒܕܘܟܬܬܐ، ܟܝܬܘ ܟܘܬܐ ܚܪܢܐ ܣܒܘ ܫܟܠܢܐ ܟܐ ܟܘܬܘ. ܘܒܬ ܟܘܬܐ ܚܪܢܐ، ܒܟܬܒܐ ܚܪܢܐ ܘܟܬܘ، ܝܥܢܝ ܐܘ copyist، ܟܐܡܪ، ܨܠܘ ܥܠ ܬܚܘܒܐ ܟܬܘܒܐ ܦܠܢ ܘܥܠ ܣܝܘܡܐ ܕܝܘܢܝܣܝܘܣ، ܩܕܝܫܐ ܕܝܘܢܝܣܝܘܣ ܒܪ ܨܠܝܒܝ. ܠܐ ܟܐܡܪ ܡܚܝܠܘ، ܠܐ ܟܐܡܪ ܒܨܝܪܘ. ܝܐ؟ ܗܕܟܐ ܟܬܠܢ ܟܡܐ ܬܚܘܝܬ̈ܐ ܗܘܟܐ. ܐܝ ܟܬܒܬܬܢ ܥܡܬܘ ܝܘ، ܗܢܘ ܐܘ ܦܘܫܩܘ ܕܘ ܡܓܠܝܘܢ ܝܘ، ܟܬܠܗ ܦܘܫܩܘ ܕܐܢ ܐܓܪ̈ܘܬܘ ܣܬܐ، ܘܟܝܬܘ ܦܘܫܩܘ ܣܬܐ ܕܝ ܬܘܪܐ. ܟܡܗܝܡܢܘ ܟܬܘܐ ܠܗ ܗܘܟܐ ܟܡܐ ܕܘܒܩ̈ܐ، ܡܝܢܐ ܕܝܬܝܩܝ ܥܬܝܩܬܘ، ܕܝܬܝܩܝ ܚܕܬܘ. ܐܝ ܟܬܒܬܐ ܕܢܐ ܥܡܬܘ ܝܘ، ܘܒܣ ܣܝܦܐ ܕܟܬܘܐ ܐܚܪܢܐ ܣܬܐ، ܐܘ ܟܬܘܐ ܕܟܬܘܠܗ ܥܠ ܐܘ ܟܬܒܐ، ܟܐܡܪ ܟܬܒܬܘ ܢܐ ܥܡܬܘ ܚܙܐ ܠܝ ܗܪܟܐ ܒܬ ܦܢܝ ܚܘ ܕܪܟܐ. ܘܐܝ ܟܬܒܬܐ ܝܘ ܟܐܡܪ ܒܪ ܨܠܝܒܐ. ܗܬܐ ܐܝ ܟܬܒܬܐ ܕܟܡܗܝܡܢܘ، ܝܥܢܝ ܕܗܘܝܘ ܗܬܐ، ܟܬܒܬܘ ܢܐ ܥܡܬܘ ܝܘ، ܘܡܝܩܡ ܣܬܐ ܟܬܘܠܝ ܒܝ ܟܬܒܬܐ ܕܝ، ܡܝܩܡ ܕܚܙܢܘ ܐܝ ܟܬܒܬܬܐ، ܛܒܝܥ ܐܘ ܟܬܒܐ ܕܝ، ܬܡܘ ܟܬܘܠܝ ܐܘܡܪܢܘ ܐܝ ܟܬܒܬܘ ܕܘ ܒܪ ܨܠܝܒܐ ܟܬܒܬܘ ܢܐ ܥܡܬܘ لازم ܗܘܝܘ. ܘܗܪܟܐ ܟܡܚܘܐ، ܝܥܢܝ ܟܬܒܬܘ ܢܐ ܥܡܬܘ. ܡܕܐ ܐܚܪܢܐ ܣܬܐ، ܐܟ ܟܬܒ̈ܐ ܕܟܬܢܐ ܥܬܝܩ̈ܐ، ܐܘ ܪܝܫܘ ܕܣܗܕܘܬܐ ܕܘ ܟܬܒܐ ܩܕܝܫܐ، ܟܠ ܢܩܠܐ ܡܟܬܘܒܝ ܗܘܐ، ܐܘ ܪܝܫܘ ܡܟܬܘܒܐ ܒܩܢܝܘ ܣܝܡܩܘ. ܘܗܢܘ ܐܘ ܦܘܫܩܘ ܝܘ، ܘܐܬ ܟܬܒ̈ܐ ܐܚܪ̈ܢܐ، ܝܥܢܝ ܐܝ ܣܗܕܘܬܐ ܡܘ ܡܓܠܝܘܢ ܝܘ. ܝܥܢܝ ܒܣ ܒܟܬܒ̈ܐ ܐܚܪ̈ܢܐ. ܐܝ ܕܥܬܘܢܐ ܡܕܝܠܘܢܐ ܕܚܝܪܝ ܥܠ ܟܬܒܘ، ܥܠ ܐܙܢܘ ܕܘܪܩܘ، ܡܬܚܬ ܟܡܝܠܐ كربون ܕܐܢ 14، ܟܕܥܝ ܡܩܥ ܥܬܝܩܘ ܝܘ. ܡܝ ܣܡܝ ܕܢܘ ܘܗܢܘ ܕܘܬܐ ܘܪܩܘ ܡܕܘܪܘ ܕ 13، ܕܝܘ ܕܒܪ ܨܠܝܒܝ ܟܬܒܬܘ. ܐܘ ܟܬܒܢܘ ܟܐܡܪܢܘ ܣܝܩܘܡܘ ܠܝܬܘ ܐܥܠܗ، ܒܣ ܦܛܪܝܪܟܐ ܐܦܪܝܡ ܒܪ ܨܘ ܡܚܘܐ ܠܗ ܕܟܬܝܘ ܓܠܒܐ، ܓܠܒܐ ܥܬܝܩܘ، ܓܠܒܐ ܥܬܝܩܘ. ܘܒܟܬܒ̈ܐ ܐܚܪ̈ܢܐ ܕܘ ܒܪ ܨܠܝܒܝ، ܕܡܝܢܐ ܗܢܘ ܐܘ ܫܪܫܘܢܘ ܝܘ ܕܝ ܬܐܘܠܘܓܝܐ، ܟܬܘܐ ܡܝܩܡ ܣܟܪܘ ܘܣܝܘܡܘ، ܟܬܝܒܘ ܒܝܫ، ܠܐ ܟܬܝܒܘ ܒܝܫܬܘ، ܗܝ ܥܬܝܩܘ، ܥܬܝܩܘ ܝܘ، ܒܣ ܟܬܝܒܘ ܝܘ ܐܫܡܐ ܕܦܛܪܝܪܟܐ ܗܘܠ ܐܝ ܫܢܬܐ ܕ1207. ܐܘ ܟܬܘܐ ܕܟܬܘܠܗ ܡܬܟܪ ܠܗ ܐܫܡܐ ܕܦܛܪܝܪܟܐ ܕܘ ܙܒܢܐ ܗܘܠ ܐܝ ܢܩܠܐ ܝܘ. ܐܢ ܢܩܠܐ ܒܬܪ ܒܙܒܢܐ ܟܡܟܬܒܝ ܐܢ ܫܡܢ̈ܐ ܐܚܪ̈ܢܐ ܣܬܐ ܕܦܛܪܝܪܟܐ ܕܒܬܪ ܩܝܡܝ. ܗܘܠ ܦܛܪܝܪܟܐ، ܠܘ ܒܕܥܢܘ ܡܢ، ܒܠܟܐ ܦܛܪܝܪܟܐ ܕܘ ܕܪܐ ܕ18، ܕ19. ܐܢ ܢܩܠܐ ܡܝܘ ܟܕܥܝܢܐ ܐܘ ܟܬܒܐ ܕܟܬܝܒܘ ܒܘ ܢܩܘܣܐ، ܝܥܢܝ، ܐܘ ܒܫܢܬܐ ܕ1207. ܝܥܢܝ، ܓܠܒܐ ܥܬܝܩܘ ܡܫܘܚܐ ܡܥ ܟܬܒ̈ܐ ܥܬܝܩ̈ܐ. ܒܣ ܒܢܘ ܠܝܬܘ ܣܝܩܘܡܘ. ܝܥܢܝ، ܡܢ ܠܝܬܘ ܣܝܩܘܡܘ ܟܬܒܐ، ܐܠܐ ܐܝ ܩܡܝܬܐ، ܐܝ ܚܪܝܬܐ، ܐܘ ܘܪܩܐ ܡܣܟܪܐ ܝܢܐ. ܐܘܟܝ، ܬܘܕܝ ܣܓܝ. ܟܝܬܘ ܚܡܐ ܣܡܘܥܐ ܥܙܝܙ ܟܒܥܐ ܡܫܐܠ ܫܘܐܠܘ. ܥܙܝܙ. ܦܬܚ ميكروفون ܕܝܕܘܟ. ܥܙܝܙ، ميكروفون. ܣܟܝܪܘ ܝܘ. ܡܢܚܬ ܐܘ ܦܝܠ. ܐܕܘ. ܐܝ، ܐܕܘ ܟܫܡܥܝܢܐ ܠܘܟ. ܐܝ، ܬܘܕܝ. ܫܠܡܐ ܘܬܘܕܝ ܐܠܘܟ ܘܠܐ ܬܪܓܘܡܐ ܚܕܝܬܐ، ܣܡܠܘܟ ܡܠܦܢܐ ܓܒܪܝܐܝܠ. ܘܥܐܕܐ ܒܪܝܟܐ ܕܡܪܝ ܓܒܪܝܐܝܠ ܐܠܘܟ ܙܐ ܘܠܟܠ ܚܕ ܐܫܡܗ ܓܒܪܝܐܝܠ. ܬܘܕܝ ܓܠܒܐ. ܬܘܕܝ. ܐܢܐ ܟܬܠܝ ܫܘܐܠܐ ܗܪܟܐ، ܘܡܪܝ ܕܝܘܢܝܣܝܘܣ ܝܥܩܘܒ ܒܪ ܨܠܝܒܘ ܟܬܘܠܝ ܟܬܒ̈ܐ ضد، ܝܥܢܝ ܚܕ مقالات ܗܘܟܐ، ضد ܝܗܘܕܝ̈ܐ ܘܐܬܝ̈ܐ ܘܢܣܛܘܪ̈ܝܐ. ܐܝ. ܝܥܢܝ، ܗܘܟܐ ܡܕܐ ܟܬܘܠܝ، ܟܕܥܬ ܡܕܐ ܥܠ ܗܢܟ. ܥܠ ܡܢ ܟܬܘܠܝ ܘܐܝܕܐ. ܗܢܘ ܟܡܝܢܐ ܠܗ مجادلة ܒܘ ܥܪܒܝܐ ܘܒܘ ܠܫܢܐ ܕܒܪ ܨܠܝܒܝ ܟܐܡܪ ܐܘܪܥܘܬܐ، ܝܥܢܝ ܕܩܐܡ مقابل ܕܐܢܟ ܕܡܓܕܠܐ ܥܡܗ. ܗܢܝ ܡܬܟܪܠܝ ܡܝܩܡ، ܗܢܝ ܟܠܗ ܟܬܝܒ̈ܐ ܝܢܐ، ܝܕܝܥ̈ܐ ܝܢܐ. ܕܥܠ ܐܬܝ̈ܐ ܦܪܝܣ ܡܝܩܡ 2014 ܡܕܐ ܗܘܟܐ ܟܐܡܪܢܘ، ܥܡ ܐܘ ܠܫܢܐ ܐܢܓܠܝܫܝܐ، ܘܕܡܩܒܠ ܕܐ ܝܗܘܕܝ̈ܐ، ܗܘ ܣܬܐ 1900 ܘܡܕܐ ܠܚܕ ܡܢ ܗܘܠܢܕܐ ܦܪܣ ܠܗ، ܒܣ ܕܠܐ ܬܘܪܓܡܐ، ولو ܟܟܬܒ ܒܘ ܥܘܬܐ ܕܝܕܗ، ܡܬܪܓܡ ܠܗ، ܣܒܒ ܡܚܘܐ ܠܐ ܡܠܚܩ ܠܗ ܕܡܬܪܓܡ، ܒܠܟܐ ܡܚܨܐ، ܒܣ ܥܘܕܐ ܗܘ ܚܣܝܐ ܡܠܛܝܘܣ ܡܠܟܐ ܕܐܘܣܬܪܠܝܐ، ܥܡ ܥܒܝܕ، ܪܦܥܬ ܥܒܝܕ. ܪܦܥܬ ܥܒܝܕ. ܚܕ ܩܦܛܝܐ ܟܘܐ ܒܐܘܣܬܪܠܝܐ، ܦܪܣ ܠܗ ܥܡ ܚܕܕܐ، ܡܩܡ ܒܟܡܐ، ܡܩܡ ܒ2 ܝܪ̈ܚܐ ܡܕܐ ܗܘܟܐ. ܐܘ 3 ܝܪ̈ܚܐ طبيع، ܒܪܝܠ، ܒܘ ܦܪܣܐ، ܗܘ ܣܬܐ ܗܘܝ، ܟܬܠܝ ܢܘܣܚܐ ܡܢܗ ܣܡܠܝ copy. ܘܐܚܪܢܐ، ܝܪܘ ܥܘܬܐ ܕܡܩܒܠ ܕܡܝܢܐ ܕܚܠܩܕܢܝܐ، ܟܡܢܐ ܦܪܣܢܐ ܠܗ، ܟܝܬܘ ܚܕ ܟܟܬܒ ܥܠ ܟܡܐ ܡܕܐ ܗܘܟܐ ܟܡܐ ܕܦ̈ܐ، ܐܠܗ ܟܬܒܐ ܕܝ ܕܟܬܘܪܐ، ܘܐܟܝܕ ܐܘ ܟܬܒܐ ܐܚܪܢܐ ܠܐ. ܘܝܐ ܐܚܪܢܐ ܗܫ ܠܬܢܐ ܦܪܝܣܐ. ܒܣ ܡܘܕܥ ܠܝ ܒܘ ܟܬܒܝ ܕܝ ܟܠܗ ܒܡܢ ܟܬܝܒܐ، ܡܢ ܦܪܝܣܐ ܘܡܢ ܠܬܝܐ ܦܪܝܣܐ. ܝܥܢܝ، ܐܟ ܟܬܒܝ ܕܝ ܟܠܗ ܡܚܬܝ ܠܝ ܗܪܟܐ، ܐܝܢܐ ܦܪܝܣܐ، ܐܝܢܐ ܠܬܝܐ ܦܪܝܣܐ. ܝܥܢܝ، ܐܘ ܩܪܝܐ ܓܕܘܕܐ. ܘܒܬܪܟܐ ܐܝܢܐ ܚܕ ܟܘܒܐ ܫܩܠ ܐܠܗ ܒܚܪܝܬܐ ܕܘ ܟܬܒܐ، ܗܪܟܐ ܕܡܝܢܐ، ܒܚܪܝܬܐ ܕܘ ܟܬܒܝ ܕܝ، ܗܢܝ ܟܠܗ، ܗܐ ܡܪܟܐ، ܗܢܝ ܟܠܗ ܥܠ ܣܝܘܡܝ ܕܝܢܐ، ܕܡܝܢܐ ܥܠ ܟܬܒܝ. ܟܬܒܠܝ ܗܘܟܐ تقريبا. ܟܬܒܠܝ ܗܘܟܐ ܒܩܕܡܝܬܐ ܐܫܡܐ ܕܘ ܟܬܒܐ، ܡܢ ܟܬܒܠܗ، ܒܐܝܢܐ ܫܢܬܐ، ܡܐܝܢܐ ܦܬܐ، ܠܐܝܢܐ ܦܬܐ ܒܘ ܟܬܒܐ، ܘܡܢ ܐܚܪܢܐ ܟܬܒ̈ܐ ܐܚܪ̈ܢܐ ܟܝܬܘ ܒܘ ܟܬܒܐ. ܐܢܐ ܗܘܟܐ ܒܘ ܫܟܠܢܐ ܟܪܝܐ ܚܠܝܐ، ܘܢܠܩܐ ܚܝܕܝ ܡܘܕܥ ܠܝ ܐܫܡܐ ܡܫܓܠܝ ܥܠܝܗ، ܢܩܠܘܬܐ ܗܘܢܐ ܦܘܕܐ ܒܘܣܝ ܩܘܡܐ ܒܡܕܢ ܕܘܟܐ. ܬܘܕܝ ܣܓܝ، ܠܬܝܐ ܫܘܐܠܐ ܗܫ ܡܐ. ܫܦܩܢܐ. ܐܡܢܘܬܐ ܕܡܬܪܓܡ ܠܗ ܡܢ ܩܘܪܐܢ ܠܣܘܪܝܝܐ. ܐܘ ܦܬܘܐ ܡܫܚܠܦܢܐ ܟܬܠܝ ܢܝܢܘ، ܦܪܣܝ ܠܗ ܡܢ ܓܢܐ، ܓܒܝܢܐ. ܫܦܩܢܐ ܐܘ ܩܘܠܐ ܛܒܐ ܠܐܬܝ. ܡܪܠܝ ܐܡܢܘܬܐ ܕܟܬܝܐ ܡܢ ܩܘܪܐܢ ܕܡܬܪܓܡܐ ܠܗ ܠܣܘܪܝܝܐ. ܫܡܥܬ ܗܘܟܐ؟ ܐܝܟܐ ܫܡܥܢܐ. ܡܬܪܓܡ ܠܗ ܦܬܘܐ ܐܘܬܘܬܐ، ܡܫܚܠܦܐ ܐܘܬܘܬܐ ܒܥܪܒܝ ܟܡܝܠܗ آيات. ܐܢ ܢܩܠܐ، ܗܢܝ ܓܒܝܢܐ ܐܢܘ، ܡܕܐ ܡܬܪܓܡ ܠܗ ܡܢ ܩܘܪܐܢ. ܐܢܐ ܩܠܝ ܟܕܥܝܢܐ ܐܢ ܗܢܝ ܟܠܗ ܝܢܐ ܐܘ ܡܬܪܓܡ ܠܗ ܡܕܐ ܙܬܪ ܡܘܟܐ ܠܐ ܬܘܕܝܐ. ܗܘ ܡܬܪܓܡܝ ܠܗ ܚܕ ܡܬܠܐ ܡܘܟܐ. ܗܢܘ ܠܐ ܬܘܬܒ. ܗܝ ܗܘܟܐ ܝܘ ܓܡܚܘܢܘܢ ܚܘ ܗܪܟܐ. ܓܡܚܘܢܘܢ ܚܘ ܗܪܟܐ، ܗܝ ܟܬܒܠܗ ܒܐܪܝܟܘܬܐ ܥܠ ܐܘ ܡܕܢܐ. ܡܚܘܐ ܠܗ، ܝܐ، ܒܣ ܠܐ ܟܠ ܡܕܐ ܡܬܪܓܡ ܠܗ، ܡܢܘܬܐ ܡܢ ܕܘ ܩܘܪܐܢ ܡܬܪܓܡ ܠܗ. ܡܢܘܬܐ، ܡܢܘܬܐ. ܐܘܦܣ، ܓܠܒܐ. ܗܢܘ ܕܡܝܢܐ ܕܚܠܩܕܢܝܐ. ܐܝ ܕܪܒܐ؟ ܗܢܘ ܗܘܠܢܕܘܝܐ ܫܡܗ ܟܡܢ. ܗܢܘ ܝܪܘ ܥܘܬܐ ܕܠܘܩܡܢ. ܗܢܘ، ܐܘ ܗܘܠܢܕܘܝܐ ܐܫܡܗ. ܙܘܝܢ ܗܘܟܐ ܡܕܐ، ܗܢܘ ܐܫܡܗ. ܦܪܣ ܠܗ. ܣܘܢ، ܣܘܢ. ܡܕܐ ܗܘܟܐ. ܡܕܠܗ ܡܨܪܝܬܐ ܒܟܬܒܬܐ ܕܐܝܕܘܝܐ، ܟܬܒܠܗ ܝܥܢܝ ܒܡܛܒܥܬܐ. ܟܬܒܬܐ ܕܐܝܕܘܝܐ. ܫܪܪܐ ܒܣ ܟܬܠܗ ܓܠܒܐ ܦܘܕܐ، ܟܬܒܠܗ ܓܠܒܐ، ܟܝܬܘ ܓܠܒܐ ܦܘܕܐ ܒܝ ܥܡ ܚܒܘܠ. ܟܘ ܡܗܝܡܢܘ ܕܝ مطبعة، ܦܘܕܐ ܕܝ مطبعة. ܒܣ ܙܝܢܘ، ܗܢܘ ܐܘ ܟܬܒܝ ܕܝܘ، ܟܬܝܢܐ ܠܗ ܗܪܟܐ، ܕܝܣ، ܪܦܘܬܨܝܘܢ. ܡܝ ܦܬܘ، ܡܝ ܦܬܘ 41. ܟܝܒܢ ܟܬܒܝܢܐ ܠܗ ܗܘܟܐ، 41. 41 ܡܕܐ ܗܘܟܐ. ܗܢܘ ܕܡܝܢܐ ܐܘ ܟܬܒܐ ܕܦܪܣ ܠܗ ܡܩܒܠ ܕܐܢ ܕܐ ܝܗܘܕܝ̈ܐ. ܗܪܟܐ ܒܪ ܨܠܝܒܝ ܟܟܬܒ، ܟܐܡܪ ܡܢ ܒܬܪ ܗܘܠܢܐ ܕܢܘܬܐ ܕܩܘܪܐܢ ܕܢܦܩ، ܝܥܢܝ ܗܘܟܐ ܟܟܬܒܝܢܐ ܕܝܘܡܐ، ܡܢ ܠܫܢܐ ܕܝܠܘܢ ܣܘܪܝܝܐ ܒܚܕܐ ܟܢܫܘܬܐ ܣܕܪܢܢ ܘܩܠܝܠ ܫܪܝܐ ܥܒܕܢܢ ܒܘ، ܦܣܬܘ ܕܠܦܚ. ܐܢܐ ܩܠܐ ܐܘ ܥܪܒܝܐ ܗܘܟܐ ܟܟܬܒܝ ܠܗ. ܗܢܘ ܝܘ ܐܘ ܗܘܠܢܕܝܐ ܕܡܫܓܠܢ ܐܠܗ، ܗܢܘ ܝܘ. ܣܝܡ. ܐܚܪ، ܨܒܢܝܘ ܟܐܡܪܘ ܡܕܐ ܗܘܟܐ. ܒܣ ܐܘ ܥܕܘ ܫܪܐ ܟܐܡܪܘ ܐܘ ܩܛܪܐ ܪܒܐ، ܗܢܘ ܚܣܝܘ ܡܠܛܝܘܣ ܘܥܡ ܥܒܝܕܘ ܗܢܝ ܦܪܣܐ ܡܕܐ ܓܠܒܐ ܫܦܝܪܐ ܥܡ ܬܘܪܓܡܐ ܐܠܡܢܝܐ. ܬܘܪܓܡܐ ܐܠܡܢܝܐ. ܐܢܓܠܝܫܝܐ. ܐܢܓܠܝܫܝܐ. ܐܢܓܠܝܫܝܐ، ܐܢܓܠܝܫܝܐ. ܡܙܒܢܘ ܟܥܒܕܝ ܗܘܘ ܥܠܗ، ܒܚܨܪ، ܡܫܚܨܪ ܥܡ ܚܕܘܕܐ. ܝܐ. ܡܙܒܢܘ، ܡܙܒܢܘ ܡܬܟܠܝ ܒܘ ܟܬܒܝܕܝ، ܗܢܘ ܐܘ ܬܘܪܓܡܝܕܝ ܡܬܟܠܝ ܒܘ ܟܬܒܝܕܝ ܕܟܫܘܓܠܝ ܥܠܝܗ، ܫܡܢܘ ܥܠܝܗ ܕܟܘܒܝ ܛܒܥܝ ܠܗ، ܐܢܐ ܩܠܐ ܡܫܓܠܝ ܥܡ ܐܘ ܚܣܝܘ، ܡܠܐ ܠܝ ܐܡܪ ܗܘܠܢ ܠܝ ܡܛܒܥܬܘ، ܟܠܐ ܗܘܐ ܕܘ ܬܡܐ، ܒܣ ܫܡܥܝ ܕܟܬܒܝܕܝ ܢܦܩ ܘܡܝ ܡܟܠܝܢ ܥܠܗ، ܘܒܬܪ ܟܝܕܝ ܡܐܟܠܝ ܐܠܗ ܥܝܢܢ̈ܐ ܐܟ ܟܬܒ̈ܐ ܥܬܝܩ̈ܐ، ܘܡܣܬܥܡܠܝ ܕܝܐ ܟܬܒܢܟ. ܝܥܢܝ ܓܪܫܐ، ܓܪܫܐ ܚܣܝܘ ܝܘܠܘܦܘ ܕܪܦܥܬ ܗܘܐ، ܪܦܥܬ ܡܠܦܘܢܝܕܐ ܗܘܐ. ܐܝ، ܐܝ. ܒܠܐ، ܒܠܐ. Ja, gegen, ܫܦܘܢܘ، gegen die Juden. ܣܓܝ ܫܦܝܪ. ܗܢܘ ܝܘ ܕܘܡܝܢܐ ܐܘ ܢܘܣܚܐ ܥܬܝܩܐ. ܝܐ. ܝܐ، ܗܘܟܐ. ܝܐ. ܟܡܢܘ ܡܛܝܢܐ ܠܘ ܫܘܠܡܐ ܕܘ ܬܘܪܓܡܐ، ܬܘܕܝ ܠܟܠܝܟܘ ܕܚܕܝܪܝܬܘ ܘܕܝܠܢܐܝܬ، ܐܢܐ ܡܘܕܝܢܘ ܠܐܒܘܢܐ ܚܘܪܝ ܡܢܝ ܠܒܪܒܪ، ܕܟܬܝܘ ܐܥܡܝܢܐ ܕܟܗܢܐ ܪܘܚܘܡܐ ܕܝ ܡܪܕܘܬܐ ܣܘܪܝܝܬܐ ܘܕܝ ܠܫܢܐ ܣܘܪܝܝܐ ܘܕܝ ܬܘܕܝܬܐ ܡܫܝܚܝܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܟܠ ܙܒܢܐ، ܟܠ ܢܩܕ ܗܘܝܠܢ ܬܘܪܓܡܐ ܡܕܐ ܗܝ ܡܩܡܐ ܕܟܐ ܚܕܪ ܒܝܢܬܝܢܐ. ܐܚܢܢ ܡܘܕܝܢܐ ܐܠܗ ܠܝ ܚܘܒܝܕܐ، ܬܘܕܝ ܠܘܟ ܐܒܘܢܐ. ܬܘܕܝ ܠܘܟ، ܒܣ ܐܢܐ ܠܝܬ ܠܝ ܫܘܠܐ، ܘܠܘ ܡܥܘܟܝܢܐ ܟܘܒܥܢܐ تعليق. ܒܩܡܝܬܐ ܬܘܕܝ ܟܠܝܟܘ ܡܫܬܝܠܢ̈ܐ ܙܒܝܢܘܬܘ ܥܠ ܐܘ ܬܘܪܓܡܢܐ ܘܫܦܝܪܐ ܘܫܡܥܝܢܐ ܡܠܦܢܐ ܓܒܪܝܠ ܪܒܐ، ܡܠܦܢܐ ܟܬܘܒܐ ܝܕܘܥܐ ܢܗܝܪܐ. ܟܠ ܡܐ، ܝܥܢܝ، ܟܐܡܪܢܐ ܓܒܪܝܠ ܪܒܐ، ܟܐܬܐ ܠܒܠܝ ܡܝܟܐܝܠ ܪܒܐ. دقيقة. ܓܠܒܐ ܬܘܪܓܡܐ ܒܣܝܡܐ ܗܘܐ. ܐܢܐ ܩܢܘܡܐܝܬ ܟܕܥܘܝܢܐ ܡܕܢ̈ܐ ܓܠܒܐ ܥܠ ܒܪ ܨܠܝܒܝ، ܒܣ ܝܠܦܢܐ ܐܕܝܘܡܐ ܐܘ ܬܘܪܓܡܢܐ ܡܕܢ̈ܐ ܠܐ ܕܥܘܝ. ܬܘܕܝ ܠܘ ܡܠܦܢܐ ܓܒܪܝܠ ܪܒܐ. ܠܐ ܡܕܡ ܐܒܘܢܐ. ܕܬܪܝ ܟܐܡܪܢܐ ܐܝܢܐ ܩܡܠܗ ܥܠ ܝܘܠܝܢܘܣ، ܝܘܠܝܢܐ، ܟܐܡܪܢܐ ܒܐܘ ܐܝܕܐ ܠܝܬܢܐ ܦܘܕܐ، ܡܠܦܢܐ ܫܡܫܐ ܫܡܥܘܢ ܟܘܕܥ. ܐܚܢܢ ܟܬܠܢ ܒܘ ܒܝܬ ܓܙܘ ܘܩܘܠܐ ܐܘ ܐܝ مجموعة ܟܡܝܢܐ ܠܗ. ܛܘܒܐ ܟܥܝܬܐ، ܪܒܝܥܝܐ، ܩܘܠܐ ܪܒܝܥܝܐ، ܟܬܘܐ ܡܩܡ ܒܝܬܐ ܚܡܚܒܘܠ، ܚܣܝܐ ܕܘܠܒܢܝ ܩܐ ܡܓܕܕ ܠܗ، ܡܚܕܬ ܠܗ ܐܘ ܒܝܬ ܓܣܘ، ܡܩܡ ܠܗ ܐܘ ܒܝܬܢܘ. ܟܐܡܪ ܡܚܪܡ ܢܣܛܘܪ ܡܐ ܪܘܚܘ. ܠܐܘܢ ܪܘܡܝ ܪܫܝܥܐ. ܘܟܡ ܒܨܐ ܟܐܡܪ ܝܘܠܝܢܝ ܗܐ ܓܘܓܘܝܘ. ܗܢܘ ܝܘܠܝܢܝ ܗܐ ܓܘܓܘܝܘ ܥܡ ܦܘܠܐ ܫܡܝܫܛܝܘ. المهم، ܐܙܟܪ ܠܗ ܣܝ إنه ܐܢܐ ܠܐ ܕܥܘܝܢܘ. ܡܝܟܐܝܠ ܪܒܘ ܘܬܠܡܝܕܘ ܒܪ ܨܠܝܒܝ ܗܘܐ، ܘܐܕܝܘܡ ܐܕܥܢ ܬܘܕܝ ܠܘ ܡܕܦܘܢ. ܝܥܢܝ ܐܝܢܐ ܩܐ ܫܓܝܠܐ ܐܘ ܡܫܝܠܐ، ܩܝ ܗܢܘ ܗܘܝ ܦܛܪܝܪܟܘ، ܗܢܘ ܠܐ ܗܘܝ ܦܛܪܝܪܟܘ. ܘܫܡܥܢܘ ܡܠܦܢܘ ܡܠܐ ܗܢܘ ܠܝܬ ܗܘܐ ܠܗ، ܝܥܢܝ، ܡܕܒܪܢܘܬܐ ܘܟܐܣܬܐ، ܝܥܢܝ، المهم. ܐܢܐ ܣܝ ܗܘܟܐ ܟܚܘܙܝܢܘ إنه ܠܝܬ ܝܘ ܒܣ ܒܘ ܝܘܠܦܢܘ، ܟܘܒܥܠܗ ܡܕܒܪܢܘܬܘ ܣܝ. ܒܚܪܝܬܐ ܣܝ ܐܝܢܐ ܩܐ